መርሐባ ብኩም ሐይሳም መተቅብላትነ። ምን እሊ እንዴ አትሌና ክመ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ እግል ነአንብት። ወራታት ፍድይት አቅሊም ቅብለት በሐር ቀያሕ ክምሰል ተዐወተ ሸርሐ። እድንያይ አምዕል ሐሊብ እም ዲብ ምዴርየት በሪክ ትዘከረት። መርከዝ ሸትል ሰረጀቀ ሰኒ ዶር ቀድም ክምሰል ሀላ ሸርሐ። እት ሕርያን ረአሰት ዚምባብዌ ርኢሰ ኤመርሰን ተዐወተ። ሕኩመት እስራኤል ምስል ሶርያ እተ ለልትሓደደ ሕዱድ ተሕዚር ተህይብ። ዲብ እስፓንያ ወኢጣልያ ሐፋነት ትደቀብ ህሌት በህለ። ምን ርእስ አክባር፣ አክባር ብርሒቡ። ዲብ አቅሊም ቅብለት በሐር ቀያሕ እበ ገብአት ፋዝዖት ወራታት ፍድይት፣ እብ ነቃስ ፍድይት ለመጽእ ሕማማት ክምሰል ትሸነከ ተሐበረ። እት ፈርዕ ውዛረት ዓፍየት ለአቅሊም መስኡል ውሕደት ዓይላት ወመዕያ ሰይድ ዘድንግል ገርገርዮስ ዲብ ሀበዩ ተውዴሕ፣ ምን 5 ሰነት ወተሐት ለዐማሮም አጀኒት ዲብ ኩሉ ድዋራት ዕልቦም አክል አድሕድ እንዴ ተአመረ ለትወጅብ ፍድይት እግል ልርከቦ ገብእ ለጸንሐ ጅህድ ለለደምዕ ክምሰል ዐለ እትሊ ወክድ እለ ህዬ፣ እብ ነቃስ ፍድይት ለመጽእ ሕማማት ክምሰል ኢሀላ ሸርሐ። ዲብ አቅሊም እት መአሰሳት ዓፍየት ለልትፈረጀ ዐመሲ ዕልበን 64 ምን ምእት ባጽሕ ክም ሀላ፣ ክም ፍገሪቱ ዲብ ወክድ ዕምስና ወሊድ ሳድፍ ለዐለት ሞት ክም ነቅሰት እንዴ ሐበረ፣ እሊ ምስለ ዲብ አቅሊም ለሀላ ተሐድያት መዋሰላት ሓለት ጀው ዲብ ልትርአት ሀላ ዕዉት ክምሰልቱ አፍሀመ። ዲብ ምዴርየት ነቅፋ ስካን እዳረት ደዋይሕ እንድላል ወባቅላ ዐመሲ ለጸንሐቱ መርከዝ በኑ ህለዮቶም ተአምርታ ናይላ ሳብቅ ለህለ ፈሀም ክምሰልቱ እንዴ ሐበረ ሰይድ ዘድንግል፣ ስካን ምዴርየት ቅሮራ ወአዶብሐ ሕድ ለመስል መባደራት እግል ልንስኦ ትላከ። ዲብ ምዴርየት ነቅፋ ቅያስ ዲብ መአሰሳት ዓፍየት ለልትፈረጅ ዐመሲ ምን 42 ምን ምእት ዲብ 89 ምን ምእት ክምሰል ዐበ፣ እለ ዐውተ እለ ህዬ ክምሰል ተጅሪበት እንዴ ትነሰአት ዲብ ምዴርየት አፍዐበት ሽዕብ ወግንዳዕ እግል ልሸቅባ ክምሰልቱ አፍሀመ። ዲብ አቅሊም ቅብለት በሐር ቀያሕ ፈድል ፈዛዐት ወምጅተማዕ ዲብ አህምየት ፍድይት ሕማማት ሐሊቦ ወፖልዮ ሐን መራቀበት ክምሰል አተ ወሳይቅ ፈርዕ ውዛረት ዓፍየት ለሐብር። እድንያይት አምዕል ሐሊብ እም እብ ደረጀት ዐለም እግል 26ይት ኢነተ፣ እብ ደረጀት ወጠን ህዬ እግል 22ይት ኢነተ፣ ዮም 3 ኦገስት ዲብ ምዴርየት በሪክ ትዘከረት። መስኡል ፈርዕ ውዛረት ዓፍየት አቅሊም ምግብ ዶክተር ተስፋይ ሰለሞን ዲብ አስመዐ ከሊመት፣ እብ ደረጀት ወጠን 78 ምን ምእት እማት ክምሰል ለአጠብያ እንዴ ሐበረ፣ ክል ሰነት ዲብ ወርሕ ኦገስት ለትዘከር እድንያይት ሳምን ሐሊብ እም፣ አህምየት ወመንፈዐት ሙነት ጠቢዐት ዓሉቅ እግል ትትአመር ለአመመት ክምሰልተ ሸርሐ። ሐሊብ እም ምስል ዕልም ሙነት ወደማነት ነብረ ዕላቀት ሰበት ቡ፣ አውለውየት እንዴ ተህየበ አፍሀም ሙጅተማዕ እብ ዓመት ናይ እማት ህዬ ፍንቲት እግል ልዕቤ ልትከደም ክም ሀላ ዶክተር ተስፋይ እብ ተውሳክ አትፋቀደ። ወኪል መክተብ ሙነዘመት አጀኒት ሙነዘመት ምጅልስ ቅራን ዩኒሴፍ ዲብ ኤርትርያ ዶክተር ጆፈሪ አካዮ ህዬ፣ ክማ ክዳመት ዓፍየት ሐቅ ኩሉ መዋጥን ክምሰልቱ እንዴ ተአከደ ዲብ ኩሉ እግል ልብጻሕ ልትከደም እግሉ ለህላ ሐሊብ እማ ለኢትነጽፍ ፍቲ ለትትረከብ ምኑ ወደማነት ዓፍየት ወዐቦት ለትትሐፈዝ እቡ ሐቅ ናይ ክል ጅና ክምሰልቱ አብርሀ። ወኪል እድንያይት ሙነዘመት ዓፍየት ዲብ ኤርትርያ ዶክተር ቴድሮስ ተኸስተ እብ ጀህቱ፣ ክሎም አጀኒት እበ ትትቀደር እስክ 2 ሰነት ሐሊብ እሞም እግል ልትመወኖ ክምሰል ወጅብ እንዴ ሐበረ፣ ዲብ ዐድነ ለሀላ ለመድ አጥበዮት ሰኒ እግል ሊዚድ ወቀደም እግል ልሄርር ትፋነ። ለመናሰበት አህምየት ሐሊብ እም እበ ሸርሕ በራምጃት ፈን ለተሌት ዐለት። ዲብ እስብዳልየት ከረን እበ ረክቡ ለህለው ክዳማት ፊዝዮትራፒ ዲብ ዓፍየቶም ዐቦት ክምሰል መጸት ኤሪና ለሰአለቶም መትናፈዐት ሸርሐው። ለመትጫቃም አስዑድ፣ ስብሮ ወብዕድ መሻክል ዓፍየት ለዐለ እሎም መትናፈዐት ዲበ ቅስም እበ ረክበው ክዳማት ተቅይር ብዙሕ ክምሰል አርአው እንዴ ሐበረው፣ ክእነ ለመስል መሻክል ለቦም መዋጥኒን ምን ስራይ ለመድ ወመሻክሉ እግል ልድሐኖ ዲበ እስብዳልየት እግል ልምጽኦ ትላከው። መስኡለት ቅስም ፊዝዮትራፒ እስብዳልየት ከረን ነርስ መብራቅ ተስፋአለም ዲበ ሀበተ ሐብሬ፣ ዲብ ስጋድ፣ ዔጻት፣ እገር ወእደይ ወብዕድ ክፋላት ገሮብ ናይ ዐጭም ወአስዑድ እግል ለቦም ሕማይም እንዴ ትከበተው ክድመት ክምሰል ለህይቦ አብርሀት። ዲብ አወላይት ክፍለት ናይ እለ ሰነት ዲበ ቅስም ምነ መጽአው 175 ሐማይም፣ ለ150 እንደ ሐየው ክምሰል ፈግረው፣ ለተርፈው 25 ህዬ ልሳረው ክምሰል ህለው እንደ ሐበረት፣ እሊ ምስለ ናይለ ሐልፈት ሰነት ብዝሐ ዲብ ልትረታለ ዐቦት ክምሰል ሰጀለ ሸርሐት። ፈሀም ሙጅተማዕ ዲብ ክዳማት ፊዝዮትራፒ አስክ ለድሁር ክም ሀለ እንደ ሐበረት ነርስ መብራቅ፣ እሊ እግል ልትወቀል አትፋዝዖት ክምሰል አትሐዘ አፍሀመት። እብ 13 ሰብ ምህነት ክድመት ለለህይብ ቅስም ፊዝዮትራፒ እስብዳልየት ከረን ለቦምቱ መሕገዝ አላት እንደ ተመ እግሎም፣ እግል ዝያድ ክድመት ምስለ ዲብ አስመረ ለህለ መርከዝ ፊዝዮትራፒ ዲብ ልትዓወኖ ሸቁ። መሕበር ሰብ ተካሲ አቅሊም ምግብ ማሌ 2 ኦገስት ሓምሳይ ሙእተመሩ ሰርገለ። ርኢስ መሕበር አሰይድ መንግስተአብ ጊለሚካኤል ዲባ ቀደመዩ ተቅሪር፣ ዲብ አቅሊም 951 ተክሲ ዲብ ሽቅል ክምሰል ህለያ፣ እብ ኮንትራት ወካጥ ክምሰል ሸቅያ መሐበረ። ምነ ዲብ ሽቅል ለህለ ተካሲ ለኦፔል ቬክትራ ለጅንሱ መሕገዝ ቅጣዕ ቅያር ስዱፉ ክም ሀላ እንደ ሐበረ አሰይድ መንግስተአብ፣ ለመሕበር እምበል እብ ሐዳይስ በደሎት ሕርያን ሰበት አለቡ፣ ዲብ ሀይአት መዋሰላት ምድር ጠለብ እንደ ቀደመ በሊስ ልታከ ክም ሀላ ሸርሐ። ሙሽተርከት እብ ጀህቶም፣ ተካሲ ለልታከቱ አካናት እግል ልዳሌ፣ ሑዳም ሰብ ተካሲ ሕብዓም እንደ አምሰው፣ ምን ሰዓት 9 ወሐር ዐውል ዲብ ወስኮ ሰበት ልትረአው ምስዳር እግል ትትነሰእ እቶም፣ ሰብ ተካሲ ሩክሰት ስዋገት እግል አለቦም እግል ኢልሆቡ ለልብል ወብዕድ አራእ ሐቆ ቀደመው፣ ሰለስ ሰነት ለሸቀ ጀህት መመቅርሐይት ሐረው። እዶንጎባ፣ ቃእድ መርከዝ ፖሊስ አቅሊም ምግብ ኮሎኔል በየነ ይስሐቅ፣ 50 ሰነት ዲብ ሽቅል ተካሲ ለሸቀው ሰማን ገዳይም ጃኢዘት፣ እግል 15 አንፋር ልጅነት ህዬ ሸሃደት ሀባ። መሕበር ሰብ ተካሲ አቅሊም ምግብ እብ ድፍዕየት አንፋር ለልትመቃረሕ ወእብ ናይ ደስቱር ለልትመራሕ መሕበር ሑር ቱ። እት ምዴርየት ሰረጀቃ ለህለው ሐምስ መርከዝ ሸትል ክል ሰነት እብ መዕያት ተባካት ዲበ ገብእ አሽቃል ሸትል ዶር ክምሰል ቀድም ሀለ ተሐበረ። መስኡል ውሕደት መታብዐት መራክዝ ሸትል ምዴርየት አሰይድ አብርሃም ብርሃኔ እግል ኤሪና ታብዕ ሐብሬ፣ ለአርበዕ ሸትል ዕጨይ ለአዳሌ ኦሮት ህዬ ዲብ ለአትዳቅል ሸትል ቱፋሕ፣ ዐነብ፣ አቫካዶ ወድንሽ ጥዑም ክምሰል ሸቄ ሸርሐ። ዲበ መርከዝ ለትዳለ ሸትል ዕጨይ፣ ቀላሚጦስ፣ ጀከራንዳ፣ ናረድ ወግረ ወብዕድ ክምሰል ከምክም እንደ ሐበረ፣ ጠለብ 25 ደገጊት ለምዴርየት ለአተምም ክም ሀለ አብርሀ። መመቅርሐት ሽቅል መራክዝ ሸትል ሽማንጉስ ለዓል ወእምባደርሆ እብ ጀህቶም፣ ለልዳለ ሸትል እብ ኑዕየት ወብዝሐ ጠለብ ዘባይን ለለአተምም እግል ልግባእ ጅህድ ክምሰል ገብእ እንደ ሐበረው፣ ሸዐብ ለእብ ለሀ ረክቡ ሸትል ዲብ ዋጅቡ መዓል እግል ለአውዕሉ ወለራዕዩ አትፋቀደው። ሓይሳም ሙተቅብለትና መታብዐትኩም ዲብ ነሐምድ፣ ምን አክባር ቀበት ዐድ ዲብ አክባር ካርጅ እግል ነዐዴኩም ቱ። ዲብ ዚምባብዌ ዲበ ገብአ ሕርያን ረአሰት ርኢስ ለዐድ ለዐለ ሮበርት ሙጋቤ እንደ በደለ ሰልጠት ጻብጥ ለህለ ርኢስ ኤመርሰን መናንጋዋ ክምሰል ተዐወተ መፎድየት ሕርያን ለዐድ ዮም 3 ኦገስት አትአመረት። ሜርሓይ መትቃውመት ኔልሰን ከሚሶ ዲበ ሕርያን ክምሰል ተዐወተ ልሸረሕ ምንመ ጸንሐ፣ መፎድየት ሕርያን ለዐድ ዲብ ሰልጠት ለህለ ሕዝብ ዲብ ሰልጠት ለህለ ዛኑ ፒኤፍ እግለ ወከለ መግደ ወከለ ልጃገር ለህለ ርኢስ ኤመርሰን ክምሰል ተዐወተ ሐበረት። ምስለ ሕርያን እበ ገይስ ቴለል ማሌ ለሀ ሄለል ኦገስት ዲብ ዓሲመትለ ዐድ ህራሬ በቃንጻ ደግሽ ምን ልውሕዶ ስስ ነፈር ክምሰል ትቀተለው ተቃሪር ለሐብር። እብ ሰበቡ ህዬ ዲብ መዲነት ሀራረ ወድዋራ ፈርሀት አምን ክልቀት ክምሰል ህሌት ልትሀደግ። ብዝሓም ጀሀት ወናይ መንጠቀት እድንያ ሙነዘማት መትቃውመትለ ዐድ ፍገሪትለ ሕርያን እግል ለሐሽሞ ልውክያም ህለው። ሕኩመት ሶርያ ድድለ ምስል እስራኤል ዲባ ልትሓደድ አድብር ጎላን ለልትሐረኮ ሱለሓም ትወድዩ ለህሌት ህጁም እድቅብቱ ክምሰል ህሌት ዲባ ልሸረሕ እተ ህለ ኢነት ምስል ዴሽ እስራኤል እግል ሳድፍ ለቀድር ለኢለአትሓዘ ደግሽ እግል ልሸነክ ሩስያ ዲባ ሕዱድ ፖሊስ ወዐስከሪ ክምሰል አትፈረረት አትአመረት። ሕዱድ ክልኤ ለደውለት ምነ ተአፈርህ ሓለት መትዓከራር ሑር እግል ልግባእ ለትሸርሕ ሩስያ፣ አምን አድብር ጎላን ለታብዕ ዴሽ እት ፍርት ክምሰል ህሌ ዲብ ዮም 2 ኦገስት ሸርሐት። ዲበ ገብእ ህለ ሐርብ ዐውቴ ዴሽ ሕኩመት ሱርየ አኪድ ክምሰል ህለ እንደ ሸርሐት ውዛረት ድፋዕ እስራኤል እብ ጀህተ፣ ሕዱድ ዐድ እግል ልትዐደው እግለ ኤተነው ሰቡዕ ሰላሐም ሱርየ ክምሰል ቀትለት አትአመረት። እስራኤል ሄራር ሕኩመት ሱርያ ክምሰል አፍረሀያ እንደ ሸርሐት፣ ለዴሽ ዲብ ግንራሪብ ሕዱዳት ዶል ልትጻጋዕ በሊስ እግል ተሀብ ክምሰልቱ ተሐዝር ጸንሐት። እስራኤል ሳብዓይት ሰነቱ ዋዲ ለህለ ደጊሽ ሱርያ፣ ሀለዮት ዴሽ ኢራን ወሐሽም ሱልሓም ልብናን ሕዝቦላ፣ እግል አምን ወጠና ዲብ ብቆት ለካረ ክምሰልቱ እንደ ሸርሐት፣ ህጁም እግል ቲዴቱ ክምሰል ቀድር ተሐዝር ዐለት። ዲብ እስባንያ ወኢጣልያ ሐፋነት ድቅብት ለባ ሐለት ጀው ክምሰል ሳደፈት ተሐበረ። ማሌ 2 ዩልዮ ዲብ እስባንያ ወኢጣልያ ለሳደፈት ሐፋነት ትርድት ዲብ ዓፍየት ወመናበረት መዋጥኒን ተእሲር እኩይ ክምሰል ወዴት ተሐበረ። ዲብ አምዕል ዲብ ብዙሕ ድዋራት እስባንያ እስክ 44 ዲግሪ ሴንቲግሬድ፣ ዲብ ኢጣልያ እስክ 38 ዲግሪ ሴንቲግሬድ ሐፋነት ሰጀለ። ዲብ ኢጣልያ እት አግዳ ሲያሒን ለለስሕብ መዳይን ፍሎረንስ፣ ቬኔስ፣ ቬሮና፣ ሮማ ናይ መደጋግ ዕላን ክምሰል አዋጃያ ወሐፋነት እተይ ክምሰል አንቀሰት ተቃሪር ሸርሐው። ዲብ እስባንያማ ዲብ 39 አቃሊም ናይ ሐፋነት ድቅብት ተሕዚር ለዐልና እት ህለያ፣ መዋጥኒን ወቤጽሓት ምነ ህሌት ሐለት ጀው እኪት እግል ልደገጎ ወእብ ሐፋነት ምነ እግል ሳድፍ ለቀድር መሻክል ዓፍየት ርሖም እግል ልዕቀቦ ሊካ ትቀደመት። ለሐፋነት ለመጽእ አምዒላትመ እግል ተአታላል ክምሰል ቀድር ለለሐብር አዋይን ክምሰል ሀላ ልትሐበር። ዲብ ብሪጣንያ፣ ፈረንሳ፣ ጀርመን ወቤልጁም ሕድ ለሸብህ ሐፋነት ድቅብት ክምሰል ሳደፈት ተቃሪር ዲብ ለሐብሮ፣ ለሐለት ጀው ዲብ መዋጥኒን ሌጠ እንዴ ገብእ፣ ዲብ ፈርያት ሐርስመ መሻክል ስብብት ክምሰል ህሌት ለህድጎ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልዮም ለዐልና አክባር ቅበት ዐድ ወካርጅ ዲብ ልታም ሀላ ወደሐን መየው።